ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଭୁବନେଶ୍ୱର ଠାନେ ଆଏବା ମାସ 8 ନୁ 10 ତାରିଖ ତକ୍ ହେବାର୍କେ ଥିବାର ପ୍ରବାସୀ ଭାରତୀୟ ଦିବସକେ ଆକର୍ଷଣୀୟ ଆଉ ସୁରୁଖୁରୁଥି ଆୟୋଜନ କରିକରି ଓଡ଼ିଶାର ଭାବମୂର୍ତ୍ତିକେ ଉଜ୍ଜଳ କରବାର୍କେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପରାମର୍ଶ ଦେଇଛନ୍। ଗଲାକାଲି ଭୁବନେଶ୍ୱର ଲୋକସେବା ଭବନନୁ ଇ ବାବଦେ ସମୀକ୍ଷା କରିକରି ମୁଖ୍ୟମନ୍ତ୍ରୀ ଭୁବନେଶ୍ୱରନୁ ସ୍ୱଚ୍ଛତା ଅଭିଯାନ କରବାର୍କେ କହିଥିଲେ। ବୈଠକନୁ ଜଣାପଡ଼ିଛେ ଯେ ଜାନୁଆରୀ 8 ତାରିଖ ଦିନ ପହଲା ଦିନ ବୈଦେଶିକ ବ୍ୟାପାର ମନ୍ତ୍ରୀ, 9 ତାରିଖ ଦିନ ପ୍ରଧାନମନ୍ତ୍ରୀ ଆଉ 10 ତାରିଖ ଦିନ ରାଷ୍ଟ୍ରପତି ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଇ ସମିଆଥି ଭୁବନେଶ୍ୱରନୁ ପ୍ରାୟ 10ଟା ମହୋତ୍ସବ ଆୟୋଜନ କରାଯିବା। କାର୍ଯ୍ୟକ୍ରମର ସୁପରିଚାଳନା ଲାଗି ଗଢ଼ାଯାଇଥିବାର ଭିନ୍ ଭିନ୍ କମିଟି ନିୟମିତ ବୈଠକ କରିକରି ପ୍ରସ୍ତୁତିକେ ତୁର୍ତି କରିଛନ୍। ଭୁବନେଶ୍ୱର ଖାରବେଳ ନଗର ଖଦି ଆର୍ ଗ୍ରାମୋଦ୍ୟୋଗ କାର୍ଯ୍ୟାଳୟ ବୋର୍ଡନୁ ଆଏଜଠାନୁ ଓଡ଼ିଶା ଖଦି ମେଳା 2024ର ଶୁଭାରମ୍ଭ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ମେଳାକେ ଉଦ୍ଘାଟନ କରବେ। ଏଥି ଅଣୁ, କ୍ଷୁଦ୍ର ଆଉ ମଧ୍ୟମ ଉଦ୍ୟୋଗ ବିଭାଗ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ଉପସ୍ଥିତ ରହେବେ ବୋଲି ସୂଚନା ମିଲିଛେ। ରେଲ୍ ମନ୍ତ୍ରଣାଳୟ କଟକ ଆର୍ ରାୟଗଡ଼ା ଜିଲ୍ଲାନୁ ଦୁଇଟା ରେଲ୍ ଫ୍ଲାଏଓଭର ତିଆରି ଲାଗି 509 କୋଟି ଟଙ୍କା ମଞ୍ଜୁର କରିଛେ। ଇତାର ଭିତରେ କଟକ ଜିଲ୍ଲାର ରାଜା ଆଠଗଡ଼ ରାଧାକିଶୋରପୁର ଆର୍ ମାଛପୁର ଭିତରେ 10.89 କିଲୋମିଟର ଲମ୍ବା ରେଲ୍ ଫ୍ଲାଏଓଭର ଆଉ ରାୟଗଡ଼ା ଜିଲ୍ଲାର ସିଙ୍ଗାପୁର ରୋଡ ଷ୍ଟେସନନୁ 5.5 କିଲୋମିଟର ଲମ୍ବା ରେଲ୍ ଫ୍ଲାଏଓଭର ରହିଛେ। ଭିନ୍ ଭିନ୍ ଜାତୀୟ ଆଉ ଆନ୍ତର୍ଜାତୀୟ ଖେଲ୍ ପ୍ରତିଯୋଗିତାମାନକେ ଭଲ୍ ପ୍ରଦର୍ଶନ କରିକରି ରାଜ୍ୟ ଲାଗି ଗର୍ବ ଆଉ ଗୌରବ ଆନିଥିବାର ସଫଲ କ୍ରୀଡ଼ାବିତ୍‌ମାନକୁ କ୍ରୀଡ଼ା ଆଉ ଯୁବସେବା ବିଭାଗ ତରଫୁ ଗଲାକାଲି ଭୁବନେଶ୍ୱରନୁ ପୁରସ୍କାର ଦିଆଯାଇଛେ। 16ଟା କ୍ରୀଡ଼ା ବର୍ଗଥି 65 ଜଣ ଖେଳାଳୀଙ୍କୁ 53,07,500 ଟଙ୍କା ପୁରସ୍କାର ଟଙ୍କା ଦିଆଯାଇଛେ। ଇ ଅବସରେ ହେଇଥିବାର କାର୍ଯ୍ୟକ୍ରମଥି କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଓଡ଼ିଶାନୁ 21ଟା ଜିଲ୍ଲାଥି National Sickle Cell Anaemia Elimination Mission କାର୍ଯ୍ୟକାରୀ ହେଉଛେ ବୋଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ବିଧାନସଭାଥି ଇ ବାବଦେ ଗୁଟେ ପ୍ରଶ୍ନର ଉତ୍ତର ଦେଇକରି ଡକ୍ଟର ମହାଲିଙ୍ଗ କହିଛନ୍ ଯେ ଇ ମିଶନ ଅଧୀନଥି ଗର୍ଭବତୀ ମହିଳା ଆଉ ଟୁକେଲମାନଙ୍କର ରକ୍ତ ପରୀକ୍ଷା କରାଯାଉଛେ। ଭୁବନେଶ୍ୱର ଆଇଆଇଟି ତରଫୁ ଆଏବା କାଏଲ୍ ଆର୍ ପରଦିନ ସ୍ମାର୍ଟ ଇଣ୍ଡିଆ ହାକାଥନର ସଫ୍ଟୱେରର ସଂସ୍କରଣ ଗ୍ରାଣ୍ଡ ଫିନାଲେ ହେବା। ଭାରତ ସରକାରଙ୍କର ଶିକ୍ଷା ମନ୍ତ୍ରଣାଳୟ ତରଫୁ ହେଉଥିବାର ସ୍ମାର୍ଟ ଇଣ୍ଡିଆ ହାକାଥନର ଇଟା 7 ନମ୍ବର ସଂସ୍କରଣ ଆଏ। ଦେଶର ଭିନ୍ ଭିନ୍ ଜାଗାନୁ 26ଟା ଦଲ୍ ଇଥି ଭାଗ ନେବେ। ଓଡ଼ିଶା କମ୍ପ୍ୟୁଟର ଆପ୍ଲିକେସନ ସେଣ୍ଟର ପରିସରନୁ ଡାଟା ପଲିସି ଆଣ୍ଡ ଇନୋଭେସନ ସେଣ୍ଟରର ନୂଆ କାର୍ଯ୍ୟାଳୟକେ ଚିକାଗୋ ବିଶ୍ୱବିଦ୍ୟାଳୟର ନୋବେଲ ବିଜେତା ପ୍ରଫେସର ମାଇକେଲ କ୍ରେମର ଉଦ୍ଘାଟନ କରିଛନ୍। ଓଡ଼ିଶାର ଏ ଆଧୁନିକ ଡାଟା ଆନାଲିଟିକ୍ସ ହବ୍ ଶକ୍ତି, ପରିବେଶ, ସ୍ୱାସ୍ଥ୍ୟ, ଶିକ୍ଷା, କୃଷି, ଜଳ ଆଉ ପରିମଳ କ୍ଷେତ୍ରଥି ଗବେଷଣା, ତଦାରଖ ଆଉ ପ୍ରଭାବ ମୂଲ୍ୟାଙ୍କନ କ୍ଷେତ୍ରଥି ସରକାରଙ୍କୁ ତଥ୍ୟ ଦେବା। ସମ୍ବଲପୁରର ତପସ୍ୱିନୀ ହଲ୍‌ନୁ ଆଏବା 13 ତାରିଖ ଦିନ ଯୁବ ମହୋତ୍ସବ ହେବା। ଏଥି ଦଳଗତ ଲୋକନୃତ୍ୟ, ଲୋକସଙ୍ଗୀତ, ଏକକ ଲୋକନୃତ୍ୟ ଆଉ ଲୋକସଙ୍ଗୀତ, କବିତା, ଗଳ୍ପ ଲିଖନ, ଚିତ୍ରକଳା ଆଉ ବକ୍ତୃତା ପ୍ରତିଯୋଗିତା ହେବା। 15ନୁ 29 ବଛରର ପିଲାମାନେ ଏଥି ଭାଗ ନେଇପାରବେ। ଏଥିଲାଗି ଗଲାକାଲି ଅତିରିକ୍ତ ଜିଲ୍ଲାପାଳ ସୁଚାରୁ କୁମାର ବଳଙ୍କର ଅଧ୍ୟକ୍ଷତାଥି ହେଇଥିବାର ଗୁଟେ ପ୍ରସ୍ତୁତି ବୈଠକଥି ଯୁବ ମହୋତ୍ସବ ବାବଦେ ଆଲୋଚନା କରାଯାଇଥିଲା। ନୂଆପଡ଼ା ଜିଲ୍ଲା କୋମନା ବ୍ଲକର ଲଖନା ଥାନାର ଦଲଦଲି ପାଖେ ଗଲାକାଲି ଗୁଟେ ସଡ଼କ ଦୁର୍ଘଟଣାଥି ତିନ୍ ଜଣ ଜୁଆନ ପିଲାକର ଜୀବନ ଯାଇଛେ। ଗୁଟେ ଅଜଣା ଗାଡ଼ି ସେମାନଙ୍କର ବାଇକ୍‌କେ ଧକ୍କା ଦେବାନୁ ଇ ଦୁର୍ଘଟଣା ଘଟିଥିଲା। ପୁଲିସ ଘଟଣା ଜାଗାକେ ଯାଇକରି ତଦନ୍ତ କରିଛେ। ନୂଆପଡ଼ା ଜିଲ୍ଲା କୋମନା ବ୍ଲକ ଢୋରଲିମୁଣ୍ଡା ଗ୍ରାମ ପଞ୍ଚାୟତର 10 ଜଣ ମନରେଗା ଶ୍ରମିକଙ୍କୁ 300 ଦିନର କାର୍ଯ୍ୟ ଯୋଗେଇ ଦିଆଯାଇଛେ। ସେମାନେ ଲକ୍ଷପତି ବନବାର ସୁଯୋଗ ପାଇଥିବାନୁ ଜିଲ୍ଲାପାଳ ସେମାନଙ୍କୁ ଗୁଟେ ଉତ୍ସବଥି ସମ୍ବର୍ଦ୍ଧନା ଦେଇଛନ୍। ଏହି ଗ୍ରାମ ପଞ୍ଚାୟତଥି 1446 ଜଣ ଶ୍ରମିକ ମନରେଗା ଯୋଜନାଥି ପଞ୍ଜୀକୃତ ହେଇଛନ୍। କଟକର ଜବାହରଲାଲ ନେହେରୁ ଇଣ୍ଡୋର ଷ୍ଟାଡିୟମ ଠାନେ ଓଡ଼ିଶା ମାଷ୍ଟର୍ସ ଆନ୍ତର୍ଜାତୀୟ ବ୍ୟାଡମିଣ୍ଟନ ଟୁର୍ଣ୍ଣାମେଣ୍ଟ ଆଏଜଠାନୁ ମୂଲ ହେଉଛେ। ଆଏବା 15 ତାରିଖ ତକ୍ ଚାଲବାର୍କେ ଥିବାର ଇ ଟୁର୍ଣ୍ଣାମେଣ୍ଟଥି ଭାରତ, ଜାପାନ, ଇଣ୍ଡୋନେସିଆ, ଚୀନ, ଡେନମାର୍କ, ବୁଲଗେରିଆ ସହିତ 29ଟା ଦେଶନୁ ପାଖାପାଖି 300 ଜଣ ଖେଳାଳି ଭାଗ ନେବେ ବୋଲି କ୍ରୀଡ଼ାମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଟୁର୍ଣ୍ଣାମେଣ୍ଟଥି ସିଙ୍ଗିଲ୍ସ ଆଉ ଡବଲ ବିଭାଗଥି ଖେଳାଳିମାନେ ଭାଗ ନେବେ। ଆଇଇଇସି ଆର୍ ବିସିସି ଗତିଶୀଳତା ବାବଦେ ଗଲାକାଲି ଭୁବନେଶ୍ୱର ଠାନେ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ଡାକ୍ତର ନୀଳକଣ୍ଠ ମିଶ୍ରଙ୍କର ଅଧ୍ୟକ୍ଷତାଥି ଗୁଟେ ବୈଠକ ହେଇଯାଇଛେ। ବୈଠକଥି ସହର ଇଲାକାଥି ଜଳବାହିତ ରୋଗ, ଭାଗଜନିତ ରୋଗ, ସୁରକ୍ଷିତ ଖାଦ୍ୟ ଆଉ ସୁସ୍ଥ ଜୀବନଶୈଳୀ ଉପରେ ଆଲୋଚନା କରାଯାଇଥିଲା। ରାଜ୍ୟେ ଆଏଜଠାନୁ 3ନୁ 5 ଡିଗ୍ରୀ ତକ୍ ତାପମାତ୍ରା କମବା ଓ ଆଏବା 3 ଦିନ ତକ୍ ଇଟା ରହେବା ବୋଲି ପାଣିପାଗ ବିଭାଗ ଅନୁମାନ କରିଛେ। କୋରାପୁଟ ଆଉ ସୁନ୍ଦରଗଡ଼ନୁ ରାତିର ତାପମାତ୍ରା 13 ଡିଗ୍ରୀ ଆଉ ଫୁଲବାଣୀନୁ 14 ଡିଗ୍ରୀ ରହିପାରେ ବୋଲି ପାଣିପାଗ ବିଭାଗ କହିଛେ। ଆଏବା 5 ଦିନ ତକ୍ ରାଜ୍ୟେ ଶୁଖା ପାଗ ରହେବା ବୋଲି ଅନୁମାନ କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।